ପ୍ରଶ୍ନ ଏକ କହିଦେବ ଭୋଳା ଗୋ। ଗଉଡ଼ ପିଲା ଗୋ, ଗଉଡ଼ ପିଲା। ଆଗୋ ହାତେ ଧରିଅଛ ବାଡ଼ି, ମୁଡ଼େ ବାନ୍ଧିଛ ପଗୁଡ଼ି ମା, ମୁଡ଼େ ବାନ୍ଧିଛ ପଗୁଡ଼ି। ସିନ୍ଦୁର କଜଲ କିଏ ଦେଇଥିଲା ଗୋ, ଗଉଡ଼ ପିଲା ଗୋ, ଗଉଡ଼ ପିଲା। ଏ ମା, ବାଡ଼ିର ଯେ କେତେ ଗୁଣ କହିଦେବ ପ୍ରାଣ ଧନ ଗୋ, କହିଦେବ ପ୍ରାଣ ଧନ। ଏହି କଥା କହିଦେବ ଭୋଳା ଗୋ, ଗଉଡ଼ ପିଲା ଗୋ, ଗଉଡ଼ ପିଲା। ଏ ବୁହେନ୍, ତମ ଦାଦାଙ୍କୁ କହିଦେବ ଯ, ସବୁ ଚନ୍ଦ୍ରସେନା ମାନେ ହେନ୍ତା ବାଡ଼ି ପଗଡ଼ି ମାନେ ମାରି ଆସନ୍। ହଏ, ହଏ। ବୋଲେ ହେ ବାଡ଼ିଟା କେନୁ ପେଇଥିଲ? ହଁ, ହଁ। ସିନ୍ଦୁର କଜଲ କେନ ପାଇଲ ଯେ ମାଖିଛ? ହଏ। ଇଟା କହିଲେ ତ ବିଶ୍ୱାସ କରିବେ, ନାହେଲେ ତ ନାଇଁ ବୋଲବ ଯ। ନା ଗୋ ଦଦା ଗୋ, ମୋର ବହୁତ ଦିନ ପଚରାଲେ ତମକେ। ହଁ। ହେଟା କହିଲେ ଯାବେ ଘରକେ ନେବେ ପରେ ଥି ପାଏନ୍ ଦେବେ ତମକେ, ହେଲେ ନେଇ ପରେ। ଚୋରକେ ଚାବରି ଶିଖଉଛନ୍ ବଲ। କାଁ ହେଲା? ତାର ଗୁଟେ କଥା ଅଛେ। କାଁ? ଅଧନା ଧନମିଚ୍ଛନ୍ତି ବାଦମିଚ୍ଛନ୍ତି ଗର୍ବିତା, ମାନବ ସ୍ୱର୍ଗମିଚ୍ଛନ୍ତି ମୋକ୍ଷମିଚ୍ଛନ୍ତି ଦେବତା। ହଁ। ଜଗନ୍ନାଥ ଦାସ ସାର୍ କଥାରେ ପଦେ ଲେଖିଛନ୍। କାଁ ବୋଲି? କାଁ ବୋଲି? ହଁ। ବାଲ୍ୟରେ ପାଲଇ ପିତା, ଯୁବା କାଲେ ପତି। ହଁ। ବୃଦ୍ଧା ବୟସରେ ପୁତ୍ର ପାଳନ କରନ୍ତି। ଆଚ୍ଛା। ଆର୍ ପଦେ ଅଛେ। କାଣା? ଯେତେ ଖାଇଲେ ବି ଅଗ୍ନି ନୁହଇ ତୃପତି, ହଁ। ସେହିପରି ଘୁରୁଥାଏ ନାରୀଙ୍କର ମତି। ହଁ। ଯେତେ ପୁରୁଷକୁ ଭୋଗ କଲେ ହେଁ ରମଣୀ, ଆନ ଧ୍ୟାନ ପୁରୁଷକୁ ଇଚ୍ଛା ଥାଏ ପୁଣି ବେଲା। ଆଚ୍ଛା, ଢୁଲିଆ ମାମୁ। ଆର୍ ଅଛେ ତେଲ୍। ଆଗକେ କାଏଁ ଛେକୁଛ? ଆଗକେ ଅଛେ ତେଲ୍, କାଣା ଯେ କହ। ଆଚ୍ଛା, କାଣା ଅଛେ କହ। ନାରୀକୁ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରଇ ଛଟପଟ, ପିଟ। ଯଦି ଗାରସୁଆ କି ବାଘଧରା ବଲବା, ଇ ରୁଗଡି ଗଦା ନେ ଦେବୁ ନ ସୁତନା କେ ରେ ଚଣ ଫୁଲବାର ତ। ଆରେ ପୁଟକି ମେହେଜି ଚୁଟକି କଥା, ଛାତି ନା ଗୁଟେ ଗୁଟେ ବାଲ। କାଁ ହେଲା? ଏନ୍ତା ମେହେଜି ମନକୁ ବିଶ୍ୱାସ ନି କରବୁ କି ମୋବାଇଲ ବାଲି ମେହେଜି କେ ବି ବିଶ୍ୱାସ ନି କରବୁ। କେନ୍ତା? ଜିଇଁ ଥିବାର ତକ୍ କାଲ। ହଁ। ତତେ ସକାଲୁ ଚାହାତି ବିଷ ଗୁଲି କରି ପିଏଇ ଦେବା, ଆର୍ ଛାତକେ ଚଢି କରି, ହଁ, କାଁ କରିଦେବା? ଚାପର ଏଡେ ମୋବାଇଲ ଦେ। ଏଷ୍ଟ ମାନେ, ୟାନ ପାନ କରୁ ମାନେ, ୟାଷ୍ଟ ମାନେ। ଢୁଲିଆ ମାମୁ, ସେଥିଲାଗି ମଧ୍ୟ କବି ପ୍ରତାପ ସୁନ୍ଦର ଚାଣକ୍ୟ ଲେଖିଲେ। କାଁ ବୋଇଲେ? ଆରେ ତୃଷା ଥିଲେ ଶୋଷା ଦିନେ ଗଳା ପାଣି ଖାଇ। ପାଣି ଖାଇ କି ହୋ, ଗଳା ପାଣି ଖାଇ। ଆରେ ଦେଖ, ଦେଖ ବନ ରାଜା ସେଠାରେ ଅଛଇ। ସେଠାରେ ଅଛଇ କି ହୋ, ସେଠାରେ ଅଛଇ। ଦେଖ, ଦେଖ ବନ ରାଜା କେଡ଼େ ବୁଦ୍ଧିବନ୍ତ। କେଡ଼େ ବୁଦ୍ଧିବନ୍ତ କି ହୋ, କେଡ଼େ ବୁଦ୍ଧିବନ୍ତ। ଗଛର ଉହାଡ଼େ ଯାଇ ଲୁଚିଲା ତୁରିତ। ଓ ଲୁଚିଲା ତୁରିତ କି ହୋ, ଲୁଚିଲା ତୁରିତ। ପାଣି ଖାଇ କରି ଶୋଷା ଶିରକୁ ଝୁଣିଲା। ଶିରକୁ ଝୁଣିଲା କି ହୋ, ଶିରକୁ ଝୁଣିଲା। ଆଜି କହୁଅଛେ ସିଂହ ମତେ ଡରି ମଲା। ମତେ ଡରି ମଲା କି ହୋ, ମତେ ଡରି ମଲା। ଢୁଲିଆ ମାମୁ। ତୃଷାଥିରେ ଶଶା ଦିନେ ଗଲା ପାଣି ଖାଇ। ହଁ। ଦେଖ ଦେଖ ବନ ରାଜା ସେଠାରେ ଅଛଇ। ହଁ, ହଁ। ଦେଖ ଦେଖ ବନ ରାଜା କେଡ଼େ ବୁଦ୍ଧିବନ୍ତ, ଗଛର ଗୁହାଡ଼ା ଯାଇ ଲୁଚିଲା ତୁରିତ। ହଁ, ହଁ। ଦିନେ ଖରା ଆରୁ ସିଂହର ଯେଟା କଥା ଚାଲିଛେ। କାଁ ବୋଲିକିରି? ଯେ ଖରା କାଁ କରୁଛେ? କାଁ କରିଛନ୍? ତାହାଙ୍କୁ ନି କହବାର୍, ତମର ଦାଦାଙ୍କୁ। ହଁ। ସେ ଜଙ୍ଗଲର ଖରାକୁ ମଧ୍ୟ କହୁଛେ। ହଁ। ଦିନେ କାଁ କରିଛେ ଜାଣିଛ? ତମେ ଯାହା ବି କହୁଛ, ମୋର ଆଡ଼େ ହାତ କାଁ ହେଲା ଲମଉଛ? ଇ ଖରାକେ କହୁଛେ ଯେନ୍ ବୋଲୁଛ ଯେ ହାତ କାଁ ହେଲା ଲମଉଛ? ନାଇଁ, ସେ ମୁଇଁ ତମକୁ ନି କହି। ହାତ ଲମାଲ ଯେ ଏନ୍ତା? ହେ କଥା ହାତ ଲମାଇ ତମକୁ କହିନି କେ? କାହାକେ ସେ କହିଲ? ନି କହର ବେଲେ କ। ନାଇଁ, ନାଇଁ, ତମକୁ ନି କହି। ଢୁଲିଆ ମାମୁଁ, ବିଚାର କଲା ବନ ରାଜା ମାନେ ସିଂହ, ନବକୁଞ୍ଜର ସିଂହ। ଇ ଛୋଟ ଜନ୍ତୁ ଦେଖବା ବେଲେ ଡରେ ପଲେଇ ଗଲେ, ଶେଷେ ମରିଗଲେ ମତେ ପାପ ଲାଗବା ବେଲା। ଆର୍ ଗତଲେ ଯେତେବେଳେ ଟିକେ ଲୁକି ଦେଇଛେ, ଇ ଖରା ଆସିକରି କାଁ କରୁଛେ? ଦେଖ, ଫେନ୍ ହାତ ଲଗା। ନାଇଁ ଗୋ, ସେ ଖରାକେ ବୁଝେ। ଇ ଖରା ଆସିକରି କାଁ କରୁଛେ? ମା କେ ତୋର ହାତ ବୁତା ଗୋ। ଢୁଲିଆ ମାମୁଁ, ଖରା କାଁ କଲା ଜାଣିଛ? ପାଏନ୍ ଢୁକେ ପିଇ ଦେଇକରି ଦେହ ମୁଣ୍ଡ ଟିକେ ଝୁଲି ଦଉଛେ। ଆର୍ ସିଂହକେ ବୋଲଛେ, "ହରେ ସିଂହ, ତୁଇ ମତେ ଦେଖିକରି ଡରିକି ଲୁକୁଛୁ, ୟା ଟିକେ ବାହାରୁ ଯୁଦ୍ଧ କରମା" ବୋଲଛେ। ହେ କାହିଁର ଖରା ଆର୍ କାହିଁର ସିଂହ ବୋଲ। ହେ ଅବଧାନୀ, ଇଟା ମୁଇଁ ସତୀଘାଟର ରାଧା ସାଙ୍ଗେ ନାଚୁଥିନି, ଇଟା ମାୟାବରର ରାଧା। ଆଚ୍ଛା। ଆରେ ବଳବନ୍ତ ଠାରେ ବଳବନ୍ତ ସିନା ପ୍ରକାଶଇ ପରାକ୍ରମ, ବଳହୀନ ଠାରେ ବଳ ଦେଖାଇବା ନୋହଇ କ୍ଷତ୍ରିୟ ଧର୍ମ। ଜଳୁ ଜାତ ହୋଇ ପଦ୍ମିନୀ ସୁନ୍ଦରୀ ଥରେ ଚହଟଇ ବାସ, ସମୟରେ ପୁଣି ସେଇ ଜଳକଣା ପଦ୍ମିନୀକି କରେ ନାଶ। ଆଚ୍ଛା, ଆଚ୍ଛା। ଘଏତାକେ ଘଏତା ନି ବଲବାର ମାଇଝି ମାନେ। ହଁ। ସ୍ୱାମୀ ଗୁରୁ ସ୍ୱାମୀ ପରମା ବାନ୍ଧବ, ସ୍ୱାମୀ ଯେ ଅଟେ ଈଶ୍ୱର। ନାରୀମାନଙ୍କର ପରମ ଯେ ଧର୍ମ, ସ୍ୱାମୀ ପାଦେ ଆଶ୍ରା କର। ଏ ମା ଗୋ। ଆଜି ଇଟା ବ୍ରହ୍ମଜ୍ଞାନ ବୁଝେଇଛନ୍ ଚନ୍ଦ୍ରସେନା ବଲ। ଝାଲ ଥିବା କି ଆର୍ କାଣା ଥିବା କି? ଆଗୋ, ଢୁଲିଆ ମାମୁଁ, ଇଟା କୌଣସି ପୁରାଣରେ ଲେଖା ନି ନ ଯେ ମୋର ଘଏତା ବୋଲି କରି। ହଁ। ଇମାନେ ମୋର କିଏ ଯେ ଜାଣିଛ? କିଏ? କହ, କହ, କହ। ବଢିଆ କଥାଟେ କହିଲେ। ହଁ। ମୁଇଁ ତମର କିଏ ଗୋ? ତମେ ମୋର ମୁନୁଷ୍ ସେ। କାଣା ସେ ମୁଇଁ, କାଣା କା? ତମର ଗାଏ କି ବଲଦ କି କାଣା କହ? ତମେ? ହଁ। ତମେ ମୋର ସେବାକାରୀ ମାନେ, ସେବାକାରୀ ମାନେ ଗୋଡ଼ ଲଗଡୁ ଗୋ। ହଁ, ବଢିଆ, ବଢିଆ କହିଲେ। ଏ ବାବୁ, ମୁଇଁ ତାକର ଗୋଡ଼ ଲଗଡୁ। ହଁ? କେନ୍ତା ଗୋଡ଼ ଲଗଡି ସେ ଯେ ପଚରା। କାନ୍ଦି ପକାସନ୍। ଆରେ ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି, ଆମ ଠାନେ ନାଇଁ ହେବୁ କଟି। ଆରେ ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ, ଆମେ ଇଚ୍ଛା କରିଦେଲେ। ଆରେ ଆମେ ଇଚ୍ଛା କରିଦେଲେ କରିଦେମୁ କୁରକୁଟି ରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି, ଆମ ଠାନେ ନାଇଁ ହେବୁ କଟି, ଆମ ଠାନେ ନାଇଁ ହେବୁ କଟି ରେ ବୁରଲଟି। ଆମ ଠାନେ ନାଇଁ ହେବୁ କଟି, ଆମ ଠାନେ ନାଇଁ ହେବୁ କଟି। ଏ ଧନୀ, ତାକର ମା ବୁଆ ଖାଲି ତାହାକୁ ପାଠ ପଢ଼େଇଛନ୍ ନ ବୋ। ଆମେ ନାଇଁ ପଢ଼ବାର୍ କାଁ? କିଏ କେତେ ଧାନ ପାଇସି ଯେ ତାର ପୁଆଲ ଗୁଡ୍ଡା ଦେଖିଲେ ଜନା ପଡ଼ବା, ତାର ଘରକେ ଧାନ କାଏଁ ଦେଖିଯିବ? ସତ୍ କଥା। ଏ ମୋର ବଉଲ ଗୋରି କଣ୍ଟା ଥି କେଁ ଗେଲ? କାଣା? ଏ ମୋର ବଉଲ ଗୋରି କଣ୍ଟା ଥି କେଁ ଗେଲ? ଆଚ୍ଛା। ଇଆଡୁ ଖେଲେ ବି ଗପ୍ ଆର୍ ଇଆଡୁ ଖେଲେ ବି ଗପ୍। ଖୋ, ଖୋ, ଖୋ। ଆର୍ ନାକ୍ ଦେଢ଼ ସାପ୍ ଦେଖି ତମେ ଜୁହାର କରୁଛ ରେ, ମୁଡ଼ିଆ ମାରୁଛ। ଇ ନାକ୍ ସାପ ଠାନେ ନାଇଁ ଲାଗ। ହଁ। ମା ଗୋ, ଇଟା ନାକ୍ ସାପ୍ ହେ। ଗୁଟେ ଚୁଟେ ସାବାର। ଏ ମାହାଜି, ଗୁଟେ ଚୁଟେ ସାବାର। ହଁ କରବା। ଆଗ। ନାକ୍ ସାପ ଠାନେ ନାଇଁ ଲାଗ, ମୋର ବଉଲ ଗୋରି କଣ୍ଟା ଥି କେଁ ଗେଲ, ମୋର ବଉଲ ଗୋରି କଣ୍ଟା ଥି କେଁ ଗେଲ। ବେଶ, ବେଶ। ବୁଝାଇ ଦେବି ସୁଚିତ୍ତେ ସଜନୀ ଗୋ, ଶୁଣୁଥାଅ କର୍ଣ୍ଣ ପଥେ। ରସ କଦମ୍ବ ବୃକ୍ଷକୁ ଲାଗି, ହଁ। ମହାକେନ୍ଦୁ ବୀର ଥିଲା ଗୋ ଜାଗି। କୃଷ୍ଣ ପରି ତାର ଦିଶଇ ବର୍ଣ୍ଣ, ଗୋପାଲେ ତାହାଙ୍କୁ କଲେ ଛେଦନ ଗୋ ଧୂପ ଆରାଧନା ଦେଇ। ହଁ। ଶିରୀ ସମଲାଇ ବାଡ଼ି ସେବି କରି, ଆହା ଶିରୀ ସମଲାଇ ବାଡ଼ି ସେବି କରି। କା କଲେ? ବତିଶ ଛାନ୍ଦେ ଖେଲିଲେ ସେ ଗଉଡ଼େ, ଧୂପ ଆରାଧନା କଲେ। ଅବଧାନେ, ହଁ। ଖାଲି କହିଦେଲେ ନି ହୋଇ। ନି ହୋଇ। ଗଉଡ଼ ମାନେ ଚାହିଁଥିଲେ ସାବୁନ ଗଛର ବାଡ଼ି ଧରିଥିତେ, ଶିଶୁ ଗଛର ବାଡ଼ି ଧରିଥିତେ, ବିଜା ଗଛର ବାଡ଼ି ଧରିଥିତେ। ଅମରି ବାଡ଼ି ବି ଧରବେ। ଅମରି ବାଡ଼ି ବି ଧରିଥିତେ, ହଁ। ବଉଁଶ ଗଛର ବାଡ଼ି ଧରିଥିତେ। ହଁ। କେନ୍ଦୁ ବାଡ଼ି କାଁ ହେଲା ଯେ ଧରଲେ? କାଣା ଧରଲେ ଗୋ? ହେଁ? କାଣା ଧରଲେ? କାଁ ହେଲା ଯେ ଧରଲେ? ହଇ। କୃଷ୍ଣଙ୍କ ପ୍ରେମରେ ମୀରା ବି ବାଇ, ହଁ। ଆରୁ? ରାଧା ବି ବାଇ। ହଁ। ଆଉ ଜଣେ ଗୁଟେ ସଖୀ ଥିଲେ, ତାଙ୍କର ନାଁ ହଉଛେ ନନ୍ଦିନୀ ସଖୀ। ଆଚ୍ଛା। ସେ ଗୁଟେ ହଉଛେ ନୀଚ କାଷ୍ଟର ଝିଅ। ହଁ। ଆଚ୍ଛା। ଛୋଟ କାଷ୍ଟର। ହଁ, ହଁ। ରଜା ଘରର ପୁଅ। ହଇ। ମାନେ କହେସନ୍ ଆମର ଗଉଡ଼ ଘରେ ଜନମ ହେଇଥିଲା। ହଁ। ମୁଇଁ ବି ଗଉଡ଼ ଛୁଆ ହେ। ହଇ। କିନ୍ତୁ ଗଉଡ଼ ଘରେ କୃଷ୍ଣ ଜନ୍ମ ନି ହେଇ, ଗଉଡ଼ ଘରେ କୃଷ୍ଣ ବଢ଼ିଛନ୍। ହଁ। ଆଚ୍ଛା, ଭଗବାନ କେଁ ଘରେ ଜନ୍ମ ହେଇଥିଲେ? ସେ ନନ୍ଦ ଗଉଡ଼, ସେ ହଉଛେ କ୍ଷତ୍ରିୟ ବଂଶ। କ୍ଷତ୍ରିୟ ବୋଇଲେ ସେମାନେ କାଏ ଲୁକ? ଯଦୁ ବଂଶ। ଆର୍ ଆମେ ହଉଛୁଁ ଯାଦବ ବଂଶ। ଆଚ୍ଛା। ଯଦୁ ଆର୍ ଯାଦବ ଅଲଗା ଅଲଗା। ବୋଇଲେ ସେମାନେ କ୍ଷତ୍ରିୟ ବଂଶ ବୋଇଲେ ଯଦୁ ବଂଶ। ଆଚ୍ଛା। ଆମେ ଗଉଡ଼ ମାନେ ହଉଛୁଁ ଯାଦବ ବଂଶ। ଯଦୁ ଆର୍ ଯାଦବ ଭିନ୍ନ ଭିନ୍ନ ଗୁରା। ହଁ। ଖାଲି ସେ ନ ଜାଣି ବେଦର ବୃତ୍ତାନ୍ତ ପିଆଣି ଘିଚନ୍ତି ଆଲୁ ସାରୁ। ନାଇଁ, ନାଇଁ, ଗାଡ଼ି ହୁଅନ୍ତି ଆତଯାତ। ଆର୍ ଗୁଟେ କଥା ଅବଧାନେ। ହଁ। ଇଆଡ଼େ ଶୁନ। ହଁ। ରାଧା ଘରେ କହିଥିଲେ। କାଁ ବୋଲି? କେନ୍ଦୁ ବାଡ଼ି କେନୁ ପାଇଥିଲ? ହଇ। ତମର ସେନ୍ଦୁର କଜଲ ପାଗଡ଼ି। ବାସ୍। ଆକ୍ଚୁଆଲି କେନ୍ଦୁ ବାଡ଼ି କାଁ କରି ଧରିଥିଲେ, ତାର କାରଣଟା କାଣା? ହଁ। କାରଣଟା କାଣା? କୃଷ୍ଣଙ୍କ ପ୍ରେମରେ ମୀରା ବି ବାଇ, ରାଧା ବି ବାଇ, ଆଉ ଜଣେ ସଖୀ ଥିଲେ, ତାଙ୍କର ନାଁ ହଉଛି ନନ୍ଦିନୀ। ନନ୍ଦିନୀ। ଆଚ୍ଛା। ନନ୍ଦିନୀ ବି ଯେତେ ପ୍ରେମ, ଯେତେ ଭକ୍ତି କରୁଥିଲେ, ହଁ। କୃଷ୍ଣ ଭଗବାନ ମତେ ଅର୍ଦ୍ଧାଙ୍ଗିନୀ କରତେ ବୋଇଲେ ହେତା। ହଁ। ମୀରା ଚାହୁଁଥିଲେ କୃଷ୍ଣ ଭଗବାନ ମତେ ଅର୍ଦ୍ଧାଙ୍ଗିନୀ କରତା ବେଲେ ହେତା। ରାଧା ଚାହୁଁଥିଲେ ମତେ କୃଷ୍ଣ ଅର୍ଦ୍ଧାଙ୍ଗିନୀ କରତେ ବେଲେ ହେତା। ହଁ। କିନ୍ତୁ କୃଷ୍ଣ ଭଗବାନ ଏପରି ମାୟା ରଚନା କରିଥିଲେ, ହଁ। 16 ସହସ୍ର ଗୋପବାଳୀ, ହଁ। ତାଙ୍କର ଠାନେ ସବେ ପାଗଳ ହେଇଯାଉଥିଲେ। ଆଚ୍ଛା। ଆଚ୍ଛା। କିନ୍ତୁ ଅଧିକା ଭକ୍ତି କରୁଥିଲେ, ତାଙ୍କର ନାଁ ହଉଛେ ନନ୍ଦିନୀ ସଖୀ। ହଁ। ନନ୍ଦିନୀକେ କହିଲେ, ତମର ଭକ୍ତିରେ ମୁଇଁ ସନ୍ତୁଷ୍ଟ। ହଁ। କିନ୍ତୁ ଏହି ଜନ୍ମରେ ନାଇଁ ହେଇପାରେ। ଆଚ୍ଛା, କେନ୍ ଜନ୍ମରେ? ଅର୍ଦ୍ଧାଙ୍ଗିନୀ କରମି। ହଁ। ଅର୍ଦ୍ଧାଙ୍ଗିନୀ କରମି। ବୋଇଲେ ଅର୍ଦ୍ଧାଙ୍ଗରେ ରଖମି। ଆଜ୍ଞା ମାନେ ସମସ୍ତେ ମା ବହେନ୍ ଜାନିଛନ୍, ସକାଲୁ କେନ୍ଦୁ କାଠି କାଁ ହେଲା ଯେ ନି କରନ୍? ତାର କାରଣଟା କାଣା? କେନ୍ଦୁ କାଠି କଲେ କାଣା? ନନ୍ଦିନୀ ସଖୀ ଠେଙ୍ଗୁଆ ହେଇକରି ମରିଗଲେ, ତାର ମାନେ କୁଆଁରୀ ଝିଅ ହେଇକରି ସେ ମରିଗଲେ, କୌଣସି ପତି ବରଣ ନି କରି। ଆଚ୍ଛା। ହେଥିର୍ ଲାଗି କେନ୍ଦୁ କାଠି କଲେ ସକାଲୁ ଦିନଟେ ଯାଇକରି ଅଶୁଭ ବୋଲସନ୍, ହେଥିର୍ ଲାଗି କେନ୍ଦୁ କାଠି ନି କରନ୍। ଆଚ୍ଛା। କେନ୍ଦୁ ପତ୍ରର ବିଡ଼ି ପିସନ୍, ହଁ। ହେଟା ଚଲସି। ହଁ। କେନ୍ଦୁ ଫଲ ଖାଇଲେ ଚଲସି। କାଁ ହେଲା ଯେ ଖାସନ୍, ତାର ବି କାରଣ ଅଛେ। ଆଚ୍ଛା। ସେଟା ହଉଛେ ଝଡ଼ଲାଟା। ହଁ। ସେଟା ଖାଇଲେ ଚଲବା। ଚଲବା। ଆର୍ କେନ୍ଦୁ କାଠି ଯଦି ଭାଙ୍ଗିକରି କରବ, ହଁ। ଦିନଟେ ଯାଇକରି ଅଶୁଭ। ସେଟା ହଉଛେ ଗୁଟେ କୁଆଁରୀ ଝିଅ। ଆଚ୍ଛା। ସେଥିର୍ ଲାଗି କେନ୍ଦୁ କାଠି ନି କରନ୍ ଲୋକ୍। ହଁ। ହେଁ? ସେ କେନ୍ଦୁ ବୃକ୍ଷକେ ଅର୍ଦ୍ଧାଙ୍ଗିନୀ ଯେନ୍ କରମି ବୋଲଥିଲେ, ହଁ। ଭଗବାନ ତାଙ୍କର ଅର୍ଦ୍ଧ ଅଙ୍ଗରେ ଲଗେଇଥିଲେ। ବୋଇଲେ ଅର୍ଦ୍ଧ ଅଙ୍ଗରେ ଲଗାମି ବୋଲି କହିଥିଲେ। ବାଡ଼ି ଆକାରେ ତାହାଙ୍କୁ ଅର୍ଦ୍ଧ ଅଙ୍ଗରେ ଲଗେଇଥିଲେ। ବେଶ, ବେଶ। ଅର୍ଦ୍ଧାଙ୍ଗିନୀ ତାଙ୍କର ପତ୍ନୀ ରୂପରେ ବ୍ୟବହାର କରିନେ। ନାଇଁ, ନାଇଁ। ହେଁ? କିନ୍ତୁ ଅର୍ଦ୍ଧ ଅଙ୍ଗରେ ଲଗେଇଥିଲେ। ହେଟା ହଉଛେ କେନ୍ଦୁ ବୃକ୍ଷ ହଉଛେ ଗୁଟେ ନନ୍ଦିନୀ ସଖୀ। ଆଚ୍ଛା, ସେ ଗୁଟେ ସ୍ତ୍ରୀ। ଖିଜବନି। ତମର କାଷ୍ଟର ଝିଅ ଆଏ। ରଜକ କୁଳରେ ସେ ଜନ୍ମ ହେଇଥିଲେ। ଆଚ୍ଛା। ହଁ। ସେ ହଉଛନ୍ ଗୁଟେ ଧୋବେନ କାଷ୍ଟର ଝିଅ। ହଁ। ସେଥିଲାଗି ସେମାନେ ଅର୍ଦ୍ଧାଙ୍ଗରେ ମଧ୍ୟ ଭଗବାନ ରଖିଥିଲେ। ଲଗେଇଥିଲେ। ତାହେଲେ ସେନ୍ଦୁର କଜଲ କଥା ପଚରା। ହଁ, ସେନ୍ଦୁର କଜଲ ତମକୁ ବାଡ଼ିରେ ପାଞ୍ଚଟା ଗୁଣ ଅଛେ ବୋଲୁଥିଲ ନା? କାଁ ଗୁଣ ଅଛି ଥିଲା ଏଥି? ଇଥି ପାଞ୍ଚଟା ଗୁଣ ଅଛେ। କାଁ କାଁ ଗୁଣ? ମିର୍ଚା ଗୁଣ, ଜିରା ଗୁଣ, ସୁରଷୋ ଗୁଣ, ମସଲା ଗୁଣ। ହେନ୍ତା ଗୁଣ ମାନେ ଥିସି କାଁ ଗୋ? ଗୁଣ ହେଟା ଅଛେ। ଇ କେନ୍ଦୁ ବାଡ଼ି ଧରି କରି, ହଁ। ଯେ କୌଣସି କେସ୍ ମୁକଦମାକେ କୋର୍ଟ କଚେରୀକେ ଯିବ। ଯୁଦ୍ଧକେ ଗଲେ ଜୟ ଧରି କରି ଯିବ। କୋର୍ଟ ମୁକଦ୍ଦମାରେ ବି ଜୟ ହଉଥିଲା। ଆର୍ 2 ନମ୍ବର? 2 ନମ୍ବର ଗୁଣ, ଯେ କୌଣସି ଗାଏ ଦାମୁର ଆମର ଖେତ ବାହାଲୁ ପଲେଇ ଯାଇଥିବା, ହଁ। ହେଁ? ଆମର ଗୋଷ୍ଠରୁ ପଲେଇ ଯାଇଥିବା, ଇ ବାଡ଼ି ଧରି କରି ଆମର ଗୋପାଲ ମାନଙ୍କର ମନ୍ତ୍ର, ବତ୍ସ ମନ୍ତ୍ର ଉଚ୍ଚାରଣ କରିଦେବ। ଆଚ୍ଛା। ଆର୍ ଡାକ୍ ସାତ ବାର କିନ୍ଦରେ ଦେବ ବୋଲେ କିନି, ଗାଏ ଦାମୁର ମାନକୁ ବି ଇଟା ଟାନି ଆଣୁଥିଲା। ଆର୍ ଗୁଟେ କାଣା ଅଛେ ଜାଣିଛ? ଆଚ୍ଛା, 3 ନମ୍ବର କାଣା ଥିଲା? 3 ନମ୍ବର ଗୁଣ। ହେଁ? ହଁ। ଯେ କୌଣସି ମରି ମଶାନ ପଦାକେ ଯାଉଥିବ, ଏ ବାପରେ। ଭୂତ ପେତେନ ଦାନ୍ତ ଗିଜରେ କରି ବାହାରି ଯାଉଥିବା, ହଁ। ଇ ବାଡ଼ି ଧରିଛ, କୌଣସି ଭୂତ ପେତେନ ବି ବାହାରି ନି ପାରେ। ଏନ୍ତା ପେତେନ ମାନେ ସାମନାକେ ଆସି ନି ପାରେ। ଆର୍ 4 ନମ୍ବର କି? 4 ନମ୍ବର ଗୁଣ କାଣା ଜାଣିଛ? ହେଁ? 4 ନମ୍ବର ଗୁଣ କାଣା ନି ଜାନବା? ହେଁ? କାଣା, କାଣା? 4 ନମ୍ବର ଗୁଣ କାଣା? ଯେନ୍ ଗାଏର ବେକ୍ ଫୁଲିଥିବା, ହଁ। ଆଖିରୁ ପାଏନ୍ ଝଲୁଥିବା, ଖନ୍ଦ ଫୁଲିଥିବା, ହଏ। ହେଁ? ଇ ବାଡ଼ିକେ ଧରି କରି, ହଁ। ଘି ମହୁତି ଘୁରି ଦେବୁ, ହଁ। ଆର୍ ଘି ମହୁତି ଚଟେଇ ଦେବୁ, ହଁ। ତାର ରୋଗ ବ୍ୟାଧି ବି ଖଣ୍ଡନ ହଉଥିଲା। ହଁ। 4 ନମ୍ବର। 4 ନମ୍ବର। ଆର୍ 5 ନମ୍ବର? 5 ନମ୍ବର ଗୁଣ ହଉଛେ ଅସାଧ୍ୟ ସାଧ୍ୟ ହଉଥିଲା। ଅସାଧ୍ୟ ସାଧ୍ୟ ବଏଲେ? ଅସାଧ୍ୟ ସାଧ୍ୟ ବଏଲେ? କାଣା ସେଟା? ଯେନ୍ ଗାଏ ଗୁରସ୍ ଦୁହି ଯିବାର ଲାଗି ଗଲୁ, ହଁ। ତୋତେ ଲାତ ମାରୁଛେ। ହଏ। ଲାଗଲା ରେ, ମା। ଲାଗବା। ହଁ। କେନ୍ ଗାଏ ମୁଡ୍ ହଲୁଛେ ବାନ୍ଧବାର୍ ଲାଗି ଗଲୁ, ଇ କେନ୍ଦୁ ବାଡ଼ି ଖୁଚା ହେଇଥିବା ଏନ୍ତା ଗୁହାଲେ ଘିଚବୁ ନ। ହଁ। ଆର୍ ପକେଇ ଦେବୁ ମେଲି। ଶଲା ମତେ ପିଟବୁ କାଁ ବେ? ଏନ୍ତା କରିଦେବା ନ। ବୋଇଲେ ଆକ୍ସନ ବତଉଛନ୍ ଗୋ। ହଁ। ସତ୍ କଥା। ଫେରକେଇ ଦେବା। ଆଚ୍ଛା, ତମକୁ ସିନ୍ଦୁର କାଜଲ କିଏ ଦେଇଥିଲା? ହଁ, ଆଦିଙ୍କ ରଜରୁ ସିନ୍ଦୁର ଜାତ, ହଏ, ହଏ। ଆଦିଙ୍କ ରଜରୁ ସିନ୍ଦୁର ଜାତ, ହଁ, ହଁ। କାଳୀଙ୍କ ଅଙ୍ଗରୁ କଜଳ ଜାତ, ହଏ, ହଏ। କାଳୀଙ୍କ ଅଙ୍ଗରୁ କଜଳ ଜାତ, ହଁ, ହଁ। ପ୍ରଜାପତି ମତେ ପାଗୁଡ଼ି ଦେଲେ ତ, ହଁ। ଅଶ୍ୱିନୀ କୁମାର ଦେଲେ ତ ଜରି, ହଁ। ବୃହସ୍ପତି ତାକୁ କଲେ ତିଆରି ଗୋ, ବ୍ରହ୍ମା ନୃସିଂହଙ୍କୁ ଦେଲେ। ହଁ, ହଁ। ଆହା, ଏହି ପାଗା ଗୋଟି ଜଗତେ ବିଖ୍ୟାତ। ବେଶ, ବେଶ। ଏହି ପାଗା ଗୋଟି ଜଗତେ ବିଖ୍ୟାତ। ଆଚ୍ଛା। ବାନ୍ଧିଲୁ ସର୍ବ ଗୋପାଲେ ରେ ସଜନୀ, ବାନ୍ଧିଲୁ ସର୍ବ ଗୋପାଲେ। ଏ ଅବଧାନେ। ଆରେ କହି ଜାନଲେ କଥା ସୁନ୍ଦର, ଗଲାକେ ସୁନ୍ଦର ଗୀତ। ବାସ୍। ଆରେ ମୁନୁଷ ଭିତରେ ମୁନୁଷ ସୁନ୍ଦର, ପରକେ କଲେ ହିଟ୍। ହଁ। ହେଁ? ହଁ। ଆରେ ଧାନ କମାଲେ କାଁ କରବୁ? ହାତେ ବିହନ ଥିଲେ। ଜମିନ କମାଲେ କାଁ କରବୁ? ହାତେ ବିହନ ଥିଲେ ତ। ବାସ୍। ହେଁ? ହଁ। ଆର୍ ଗୁଟେ କଥା କାଁ ବୋଲସନ୍ ଗୋ? କାଁ ବୋଲସନ୍ ସେ? ମୁଗ ଡାଲି ଭାରି ମିଠା ଘରେ ଥିଲେ ତ। ସତ୍ କଥା ରେ ବୁଆ। ଆର୍ ଦିଆକେ ଦିଆ, ଅଦିଆକେ ଟାଟ୍। ଟାଟ୍ ଦିଆ। ଯାର ଖାତାଙ୍ଗା। ତାର ଗାତାଙ୍ଗା। ଯାର ନାଇଁ ଖାତାଙ୍ଗା। ତାର ବାଡ଼ ଦ୍ୱାର ଝାଡ଼ା ବସ୍ତାଙ୍ଗା। ଗୁଟେ ହାତେ ନାଇଁ ବାଜେ ତାଲି ରେ ସରଙ୍ଗ ମଲି, ତେତେଲ ପଥରେ ହେସକା ଖଲି। ବାସ୍, ବାସ୍। ଆରେ ଲମ୍ ଚହଟି ବେସାର ବାଟି ଘଇତା ଦେଖିଲେ କରସ କାଠି, ଯାର ବୁରୋ କେହି ପଥରା ପିଟି। ଆମର ଥପାପାଲି ପୋଡ଼ମୁଡ଼ ଏରିଆର ମଧୁଆ ମନକର ମେହେଜି ମନ ନିକେ ଆଇଛେ ବଫୁ କଟି। କାଁ ହେଲା ଯେ? ଯେ ଲବର ବାଗି ଲମେଇ ଯିବ, ପେଁ, ପେଁ କରବ। ଆରେ ପାନି ନିଲି ମୋର ପଥର ଉପର। ହଁ, ହଁ। ଆଗ, ଆଜି ଚନ୍ଦ୍ରସେନା ବୁଢ଼ା ମଦ ଗଞ୍ଜେଇ ଖାଇକରି ହେଇଛନ୍ କାଁ ବୋଲଛେ। ଏ ମା, ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। ଆଗ ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। କଷ୍ଟପୁରେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ତମେ କଷ୍ଟରେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ଆଗ ମିନି ଦାଦା, ଆରେ ବନା ବନା ମତେ ଲାଗୁଛେ, ତମର କଥାକେ ଗୋ ମତେ ଲାଗୁଛେ ହେନ୍ତା। ପହେଲା ପହେଲା ହେନ୍ତା ଲାଗ୍ସି। ପଛେ କ୍ଲିୟର ହେଇଯାଏ। ଏ ମା ବନା ବନା ମତେ ଲାଗୁଛେ, ତମର କଥାକେ ଗୋ ମତେ ଲାଗୁଛେ ହେନ୍ତା। କେନ୍ତା କରି ତମ୍ ଧରମି, ମୋର ତ ବୁଡ଼ି ଯାଉଛେ ଗୋ ସୋର ସୁରୁତା। ଓ ରାତିର ପୁନାଇ ଜହ୍ନ, ସରକଲେ ମୁଇଁ ତ ଦେଖେ ସପନ, ଛାଏ ହେଲେ ମତେ କୁନାଇ ଧର ଗୋ। ଏ ମା ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। ରହି କରି ପାସରି ଦେଲ ଗୋ ମତେ ନାଗ।